ኦሪት ዘልደት ምዕራፍ 19። ወበጽሑ እልክቱ ክልኤቱ መላእክት ውስተ ሰዶም ፍና ሰርክ። ወሎጥኒ ሀሎ ይነብር ውስተ አንቀጸ ሀገረ ሰዶም። ወሶበ ርእዮሙ ተንሥአ ወተቀበሎሙ ወሰገደ ሎሙ ወይቤሎሙ፦ አጋእዝትየ ገሐሡ ኀበ ቤተ ገብርክሙ ወኅድሩ ወተሐጸቡ እገሪክሙ ወትገይሱ በነግህ ወተሐውሩ ፍኖተክሙ። ወይቤልዎ፦ አልቦ አላ ነኀድር ውስተ መርሕብ። ወሰገደ ሎሙ በገጹ ወአገበሮሙ ወግሕሡ ኀቤሁ ወቦኡ ውስተ ቤቱ ወገብረ ሎሙ ዳፍንተ ወበልዑ ወሰትዩ። ወእንበለ ይስክቡ ሰብአ ለይእቲ ሀገር ዐገትዎ ለቤቶሙ ኵሉ ሰብኦሙ ኅቡረ ንኡሶሙ ወዐቢዮሙ። ወጸውዕዎ ለሎጥ ወይቤልዎ፦ አይቴ እሙንቱ ዕደው እለ ቦኡ ኀቤከ ሌሊተ? አውፅኦሙ ኀቤነ ከመ ንሑሮሙ። ወወፅአ ኀቤሆሙ ሎጥ ኀበ ኆኅት ቅድሜሆሙ ወዐጸወ ኆኅተ ድኅሬሁ። ወይቤሎሙ፦ ሐሰ ለክሙ አኀውየ ኢታሕስሙ ላዕለ እሉ ወናሁ ብየ ክልኤቲ አዋልድ ዘኢየአምራ ብእሴ ወአወፅኦን ለክሙ ወግበርዎን ዘከመ ይኤድመክሙ። ወባሕቱ ላዕለ እሉ ዕደው ኢትግበሩ ምንተኒ ዐመፃ እለ ቦኡ ታሕተ ጽላሎተ ቤትየ። ወይቤልዎ፦ ሑር ከሐከ ቦእከ ከመ ትኅድር ምስሌነ ወአኮ ከመ ትኰንነነ። ወይእዜኒ ኪያከ ንሣቂ ፈድፋደ እምኔሆሙ። ወተኀየልዎ ሎቱ ፈድፋደ ወቀርቡ ከመ ይስብርዎ ለኆኅት። ወአውፅኡ እደዊሆሙ እልክቱ ዕደው ወሰሐብዎ ለሎጥ ወአብእዎ ኀቤሆሙ ውስተ ቤት ወዐጸዉ ኆኅተ። ወለእልክቱሰ ዕደው እለ ሀለዉ ቅድመ ኆኅቱ ለውእቱ ቤት አዖረዎሙ አዕይንቲሆሙ ለንኡሶሙ ወለዐቢዮሙ ወሰርሑ እንዘ የኀሥሥዎ ለውእቱ ኆኅት ወኀጥእዎ። ወይቤልዎ ለሎጥ እልክቱ መላእክት፦ ቦኑ ዘብከ በዝየ ተአኃ አው ታሕማ ወእመሂ ደቂቅ ወአዋልድ ወለእመቦ ዘብከ ዐርክ ዘተአምር ውስተ ዝ ሀገር አውፅኦሙ እምነ ዝንቱ መካን እስመ ናማስና ንሕነ ለዛቲ መካን። እስመ ዐብየ ገዓሮሙ በቅድመ እግዚአብሔር ወፈነወነ ከመ ንደምስሳ። ወወፅአ ሎጥ ኀበ ታሕማሁ እለ ይነሥእዎን ለክልኤሆን አዋልዲሁ ወይቤሎሙ፦ ተንሥኡ ወፃኡ እምዛቲ ሀገር እስመ ይደመስሳ እግዚአብሔር ለዛቲ ሀገር። ወመሰሎሙ ለታሕማሁ ከመ ዘበስላቅ ይቤሎሙ። ወሶበ ኮነ አፈ ጽባሕ አኀዙ ያጐጕእዎ መላእክት ለሎጥ ወይቤልዎ፦ ተንሥእ ወንሣእ ክልኤሆን አዋልዲከ ወብእሲተከ ወፃእ ከመ አንተኒ ኢትሙት በኃጢአቶሙ ለሰብአ ዛቲ ሀገር። ወሶበ ጐንደየ አኀዝዎ እዴሁ እልክቱ ዕደው ወእደ ብእሲቱ ወክልኤሆን አዋልዲሁ ወአውፅእዎሙ እስመ ምሕኮሙ እግዚአብሔር። ወአንበርዎ አፍአ ሀገር። ወይቤልዎ፦ ሶበ አውፅእዎ አፍአ አድኅን ነፍሰከ ወኢትነጽር ድኅሬከ ወኢትቁም ውስተ አድያሚሃ ወውስተ ደብራ ለዛቲ ሀገር ከመ ኢትርከብከ ለከኒ እኪት። ወይቤሎሙ ሎጥ፦ ብቁዑኒ አጋእዝትየ እመ ረከብኩ ምሕረተ በቅድሜክሙ ወአዕበይኮ ለምሕረትከ ምስሌየ ከመ ታሕይዋ ለነፍስየ። አንሰ ኢይክል አድኅኖ ርእስየ ውስተ ደብር ከመ ኢትርከበኒ እኪት ወኢይሙት። ወናሁ ዛቲ ሀገር ቅርብት ይእቲ ወንስቲት እሩጽ ህየ ወአድኅን ርእስየ ወኢኮነት ንስቲተ እምከመ ድኅንት ነፍስየ። ወይቤሎ፦ ናሁ አድኃንክዎ ለገጽከ ወበከመ ትቤ ኢይገፈትኣ ለዛቲ ሀገር እንተ በእንቲአሃ ነበብከኒ። አፍጥን እንከ አድኅን ርእሰከ ህየ እስመ ኢይክል ገቢረ ምንተኒ እስከ ትበጽሕ ህየ። ወበእንተ ዝንቱ ተሰምየት ይእቲ ሀገር ሴጎር። ወሠረቀ ፀሐይ በዲበ ምድር ወሎጥኒ ቦአ ውስተ ሴጎር። ወአዝነመ እግዚአብሔር ላዕለ ሰዶም ወገሞራ እሳተ ወተየ እምኀበ እግዚአብሔር እምሰማይ ወገፍትኦን ለእማንቱ አህጉር ወለአድያሚሆን ምስለ ኵሎሙ እለ ይነብሩ ውስቴቶን ወለኵሉ ዘርአ ምድሮሙ። ወነጸረት ብእሲተ ሎጥ ድኅሬሃ ወኮነት ሐውልተ ፄው። ወጌሰ አብርሃም ውስተ ዝኩ መካን ኀበ ቆመ ቅድመ እግዚአብሔር ወነጸረ ላዕለ ገጸ ሰዶም ወገሞራ ወላዕለ ኵሉ አድያሚሃ። ወሶበ ርእየ ናሁ የዐርግ ነድ እምድር ከመ ጢሰ እቶን። ወኮነ ሶበ ደምሰሶን እግዚአብሔር ለእማንቱ አህጉር ወለኵሎን አድያሚሆን እለ ውስቴቶን የኀድር ሎጥ ተዘከሮ እግዚአብሔር ለአብርሃም ወአውፅኦ ለሎጥ እማእከለ ሙስና። ወዐርገ ሎጥ እምነ ሴጎር ወኀደረ ውስተ ደብር ውእቱ ወክልኤቲ አዋልዲሁ ምስሌሁ እስመ ፈርሀ ነቢረ ውስተ ሴጎር። ወነበረ ውስተ በዓት ውእቱ ወክልኤሆን አዋልዲሁ። ወትቤላ እንተ ትልህቅ ለእንተ ትንእስ ናሁ አቡነ አረጋዊ ውእቱ ወአልቦ ሰብእ ዘይበውእ ኀቤነ ከመ ይትወለድ ውስተ ኵሉ ምድር። ንዒ ናስትዮ ወይነ ለአቡነ ወንስክብ ምስሌሁ ወናቅም ዘርአ እምአቡነ። ወአስተያሁ ወይነ ለአቡሆን። ወበይእቲ ሌሊት ቦአት እንተ ትልህቅ ወሰከበት ምስለ አቡሃ ወኢያእመረ በሰኪቦታ ወበተንሥኦታ። ወእምዝ ትቤላ እንተ ትልህቅ ለእንተ ትንእስ ናሁ ሰከብኩ ትማልም ምስለ አቡነ ካዕበ ናስትዮ ወይነ ወስክቢ ምስሌሁ በዛቲ ሌሊት ወናቅም ዘርአ እምአቡነ። ወአስተያሁ ወይነ በይእቲ ሌሊት ወቦአት እንተ ትንእስ ወሰከበት ምስለ አቡሃ ወኢያእመረ በሰኪቦታ ወበተንሥኦታ። ወፀንሳ ክልኤሆን አዋልዲሁ ለሎጥ እምአቡሆን። ወወለደት እንተ ትልህቅ ወልደ ወሰመየቶ ስሞ ሞአብ ዘእምአቡየ ብሂል ወውእቱ አቡሆሙ ለሞአባውያን። ወወለደት ወልደ እንተ ትንእስኒ ወሰመየቶ ስሞ አሞን እንዘ ትብል ወልደ ሕዝብየ ወውእቱ አቡሆሙ ለአሞናውያን እስከ ዮም።